ຊ່າງອ້ອຍກັບຄີບອຍ ໂອ້ ເນາະ ຕອນນີ້ເຮົາກຳລັງ ມາເປັນກຸ່ມເນາະ ຕອນນີ້ກຳລັງ ສະບາຍດີເນາະພີ່ນ້ອງເນາະ, ມື້ນີ້ມາພົບກັບຊ່ອງບ້ານນາ Channel ຄືເກົ່າພີ່ນ້ອງ. ຄລິບນີ້ຊິພາພີ່ນ້ອງໄປທ່ຽວຮ້ານເຫຼົ້າເນາະ ທາງຝັ່ງໄທພີ່ນ້ອງ ວ່າຊິເປັນແນວໃດເນາະ, ມາຕິດຕາມຮັບຊົມນຳກັນ. ຕອນນີ້ກໍເປັນເວລາທີ່ທີມງານພວກເຮົາເລີກງານມາເນາະ, ກໍມີຄວາມຄິດວ່າຢາກໄປສັງສັນເລັກນ້ອຍເນາະ, ຫຼັງຈາກເຮັດວຽກເມື່ອຍມາເຮົາກໍຢາກໄປຫຼິ້ນຈັກໜ້ອຍເນາະພີ່ນ້ອງເນາະ. ພາບເບິ່ງກີ້ເຮົາກຳລັງຕົກລົງກັນເນາະວ່າຊິໄປຫຼິ້ນໃສ ໄປທ່ຽວໃສເນາະ, ຕອນນີ້ເຮົາກຳລັງເດີນທາງພີ່ນ້ອງ. ເອົາເນາະ ຕອນນີ້ລູກພີ່ກຳລັງອອກເດີນທາງ ຢູ່ ໄປທ່ຽວໄຫນກັນດີລູກພີ່? ສະຫາຍກຳນັນຄັບ ສະຫາຍກຳນັນຄັບ. ດຽວເຈີກັນເນາະວ່າບັນຍາກາດຈະເປັນຍັງໄງ. ຈັດໄປ. ຕອນນີ້ເຮົາກຳລັງເດີນທາງໄປເນາະພີ່ນ້ອງເນາະ, ຮ້ານມີຊື່ວ່າສະຫາຍກຳນັນເນາະພີ່ນ້ອງເນາະ, ເຮົາກໍບໍ່ເຄີຍໄປດອກເນາະ. ຜູ້ເວົ້າເບິ່ງກີ້ເພິ່ນຊວນໄປເນາະພີ່ນ້ອງ, ເພາະວ່າເພິ່ນມາຢູ່ດົນແລ້ວ ເພິ່ນກໍແນະນຳໃຫ້ເຮົາໄປເປີດຫູເປີດຕາເນາະ. ສຳລັບຜູ້ໃດທີ່ເຄີຍມາກໍຝາກຄອມເມັນໄວ້ແດ່ເດີພີ່ນ້ອງເດີ. ຕອນນີ້ກໍເປັນພາບບັນຍາກາດທີ່ເຮົາກຳລັງເດີນທາງໄປເນາະພີ່ນ້ອງເນາະ, ຝົນກໍຕົກເລັກນ້ອຍວ່າຊັ້ນພີ່ນ້ອງ, ແຕ່ກໍບໍ່ຫວັ່ນກັບບັນຫາຂອງພວກເຮົາ ເຮົາໄດ້ຕັ້ງໃຈໄວ້ແລ້ວວ່າຊິໄປຕ້ອງໄປໃຫ້ສຸດພີ່ນ້ອງເອີຍ. ເຮົາກໍມາກັນຫຼາຍຄົນພີ່ນ້ອງ. ເຮົາກໍພາກັນໄປສັງສັນເລັກນ້ອຍເນາະ. ເນາະ ຕອນນີ້ເຮົາກຳລັງ ມາເປັນກຸ່ມເນາະ, ຕອນນີ້ກຳລັງຮອດເນາະ. ນີ້ ມາເບິ່ງບັນຍາກາດນຳກັນກັບຊ່າງບີ ຊ່າງບີ ອອບຊັນຄັບ ອອບຊັນເລີຍ. ไม่รู้ว่าจะได้ไปกี่น้ำนะครับวันนี้ กี่คนอะ ອັນນີ້ຊ່າງວີຄັບ ຊ່າງອ້ວນ ຊ່າງອະໄລວະ ຊ່າງອ້ອຍກັບພີ່ບອຍ ໂອ້. ອັນນີ້ກໍເປັນພາບບັນຍາກາດໝູ່ຄູ່ຂອງເຮົາເນາະພີ່ນ້ອງເນາະ ທີ່ເຮົາຊິໄປທ່ຽວນຳກັນພີ່ນ້ອງ. ຕອນນີ້ເຮົາກໍມາຮອດຈອດເຖິງ ອັນນີ້ກໍເປັນຄັ້ງແລກຂອງຂ້ອຍເນາະພີ່ນ້ອງເນາະ, ສ່ວນໝູ່ຄູ່ເຂົາກໍອາດຊິມາຫຼາຍເທື່ອເດ້ພີ່ນ້ອງ. ຖືວ່າມ່ວນຫຼາຍພີ່ນ້ອງເອີຍ, ຮ້ານເຫຼົ້າທາງຝັ່ງໄທເຮົາເນາະພີ່ນ້ອງເນາະ. ເພິ່ນກໍມີດົນຕີສົດເນາະພີ່ນ້ອງເນາະ, ສຽບສົດ ຖືວ່າມ່ວນຫຼາຍພີ່ນ້ອງເອີຍ. ສຳລັບທ່ານໃດທີ່ແບບໄປແບບມາເນາະ ຢາກໄປທ່ຽວຮ້ານເຫຼົ້າກໍສາມາດມາໄດ້ພີ່ນ້ອງເອີຍ. ຮ້ານເພິ່ນຊື່ວ່າສະຫາຍກຳນັນເນາະພີ່ນ້ອງເນາະ, ຢູ່ຕິດຖະໜົນໃຫຍ່ເລີຍເນາະພີ່ນ້ອງເນາະ, ຖືວ່າມ່ວນຫຼາຍ. ບັນຍາກາດກໍດີເນາະພີ່ນ້ອງເນາະ ທີ່ເຮົາມາເນາະ, ຝົນກໍຕົກປ່ອຍໆ ບັນຍາກາດເຢັນດີພີ່ນ້ອງເອີຍ. ເຮົາມາຮອດກໍບໍ່ເວົ້າໜ້າເວົ້າຫຼັງເນາະພີ່ນ້ອງເນາະ, ຫຼັງຈາກລົງລົດມາ ເຮົາເຂົ້າມາໃນຮ້ານກໍເລີຍມາເຊວຟີພີ່ນ້ອງເອີຍ ເພື່ອເກັບຮູບໄວ້ເປັນທີ່ລະລຶກເນາະ. ເຮົາມາກັນກໍຖືວ່າຫຼາຍຄົນພີ່ນ້ອງເອີຍ 10 ກວ່າຄົນເນາະ, ປະມານ 17 18 ຄົນພີ່ນ້ອງເອີຍ, ຖືວ່າມ່ວນຫຼາຍພີ່ນ້ອງເອີຍ, ບັນຍາກາດດີຂະໜາດພີ່ນ້ອງເອີຍ. ເປັນຈັ່ງໃດກໍຢ່າລືມຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບ້ານນາ Channel ເດີພີ່ນ້ອງ, ພໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ແຕ່ກ່ອນຊ່ອງຂອງພວກເຮົາກໍຊິຖ່າຍບັນຍາກາດແບບບ້ານໆ ຢູ່ທົ່ງໄຮ່ທົ່ງນາເນາະພີ່ນ້ອງເນາະ, ແຕ່ຕອນນີ້ເຮົາຂຶ້ນມາທຳງານຢູ່ທາງຝັ່ງໄທ ເຮົາກໍຕ້ອງປ່ຽນບັນຍາກາດ ແລ້ວກໍຖ່າຍໃຫ້ພີ່ນ້ອງໄດ້ເບິ່ງເລື້ອຍໆເນາະພີ່ນ້ອງເນາະ, ເພື່ອພີ່ນ້ອງຄິດຮອດ ພໍໄດ້ບໍ່ໄດ້ຫ່າງເຫີນໄປໄກເນາະພີ່ນ້ອງເນາະ, ວ່າເຮົາຍັງເຮັດຄລິບຢູ່ຄືເກົ່າພີ່ນ້ອງເອີຍ. ຮ້ານເຫຼົ້າທາງຝັ່ງໄທກໍຄ້າຍໆກັນເນາະພີ່ນ້ອງເນາະ ກັບທາງຝັ່ງລາວພີ່ນ້ອງເອີຍ. ຖືວ່າມ່ວນຫຼາຍພີ່ນ້ອງເນາະ, ເຮົາບໍ່ຄ່ອຍໄດ້ອອກໄປຫຼິ້ນໃສດອກພີ່ນ້ອງ, ດົນໆເທື່ອ ປະມານເດືອນລະເທື່ອສອງເທື່ອເນາະພີ່ນ້ອງ, ເພາະວ່າເຮົາມາຕັ້ງໃຈເກັບເງິນແດ່ພີ່ນ້ອງເອີຍ, ກໍທ່ຽວໄປນຳເນາະ. ມ່ວນຫຼາຍພີ່ນ້ອງເອີຍ, ຄ່ຳຄືນມື້ນີ້ທີ່ເຮົາມາທ່ຽວກັນ ຖືວ່າສຸດຍອດພີ່ນ້ອງເອີຍ. ທີມງານເຮົາກໍເລີ່ມມຶນໆໜ້ອຍໜຶ່ງເນາະພີ່ນ້ອງເນາະ, ກໍເລີຍພາກັນໂຍກັນຢ່ອນ, ຖືວ່າ ໂອ້ ຄວາມສຸກອີກແບບພີ່ນ້ອງເອີຍ. ບັນຍາກາດພາຍໃນຮ້ານເນາະ ຄົນກໍຫຼາຍພີ່ນ້ອງເອີຍ, ສຸດຍອດເດີ. ຫຼັງຈາກເຮົາກິນເສັດແລ້ວ ເຮົາກໍກັບເນາະພີ່ນ້ອງເນາະ. ເປັນຈັ່ງໃດກໍຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບ້ານນາ Channel ເດີພີ່ນ້ອງ ບໍ່ໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ຄລິບນີ້ກໍຊິມີສ່ຳນີ້ພີ່ນ້ອງເອີຍ.